ສະບາຍດີພີ່ນ້ອງປ້ອງປາຍເບິດທຸກຄົນ. ມື້ນີ້ເຫັນເຜິ້ງ ຊິມາເອົາຮັງເຜິ້ງພີ່ນ້ອງ ເຜິ້ງຮັງນັ້ນແຫຼະ. ຕອນນີ້ກໍຄ່ຳແລ້ວໄດ໋ ມືດແລ້ວໄດ໋. ດຽວຊິ ຕອນນີ້ຊິຂຶ້ນມາເອົາແລ້ວ ເພາະມັນຢູ່ໃນກົກຈຳພໍພຸ້ນ. ດຽວໄປຕິດຕາມຊົມນຳກັນພີ່ນ້ອງ. ຕອນນີ້ກໍຄ່ຳແລ້ວ ປະມານ 6 ໂມງ 6 ໂມງເຄິ່ງແລ້ວ. ພໍດີມີນ້ອງມາ ຊິມາເອົາ ໃສ່ຊຸດຄັກນີ້ເລີຍ. ເອົາຕໍ່ມາເອົາເຜິ້ງ ຫາກເຜິ້ງນີ້ບໍ່ແມ່ນເວົ້າເດ້ ຢາກຊອດຖົງມື. ໂອ້ ເຜິ້ງໄດ້ກັນຕໍ່ນີ້ ໂອ້ຍ ບໍ່ເປັນ ຕໍ່ທຳມະດາມັນແຮງແຂງແລ້ວວະ ມັນໄລ່ ມັນໄລ່ ມັນບໍ່ໄດ້ແຫຼມຄືພວກນີ້ເດ້. ຄືເຜິ້ງມັນຄາເຕັມແລ້ວແຖວຖົງມືໄລ່ມັນ ຊີ້ຂະຫຍາຍເລີຍຕິ ກູຊຶກເຄື່ອງພຸ້ນແຫຼະ. ແຫຼມໝົດເລີຍຈັ່ງໃດ ມັນຄົມກວ່າກັນ. ເພາະມັນຖິ້ມໄລ່ເລີຍແຕ່ກ່ອນ ມັນເຈາະ ມັນກໍບິນໄປໃນເຫຼັກໃນ ມັນກໍຕິດຢູ່ ມັນກໍຕາຍຄືກັນ. ບໍ່ແມ່ນຮັງນ້ອຍໄດ໋ພວກນີ້ ປະມານ ໄດ້ຢູ່ປະມານ 2 ສອກພຸ້ນໃດ໋. ມັນຢ່ອນລົງມາໄດ້ 2 ສອກພຸ້ນ. ປາໂທ້ ກະດົກກະເດຍແທ້ນີ້. ໄດ້ມາແລ້ວພີ່ນ້ອງເອີຍ ເຜິ້ງ ຮັງເຜິ້ງ. ຕອນໄປເອົານະ ບໍ່ໄດ້ຖ່າຍຄລິບພີ່ນ້ອງເອີຍ ຢ້ານແມ່ມັນໄລ່ ເລີຍບໍ່ໄດ້ຖ່າຍ. ມາຖ່າຍຕອນທີ່ໄດ້ຮັງມັນແລ້ວເນາະພີ່ນ້ອງ. ບັດນີ້ເຮົາກໍຈະມາຕົ້ມ ຕົ້ມນີ້ຕົ້ມເບິດຮັງເລີຍເດີ ຕົ້ມ ເວລາຕົ້ມ ດຽວມັນຊິເປື່ອຍ ມັນຊິເປື່ອຍເອງມັນ. ເດ້ ຫຼັງຈາກທີ່ເຮົາຕົ້ມແລ້ວ ເຫັນບໍ່ ມັນຊິອອກມາເປັນແບບນີ້. ອັນນີ້ຈະເປັນນາງເຜິ້ງ ຫຼືແມ່ເຜິ້ງ ລູກຂອງເຜິ້ງຫັ້ນແຫຼະ. ນີ້ອອກມາຈະໜ້າຕາເປັນແບບນີ້. ອັນນີ້ກໍກິນໄດ້ເລີຍເນາະພີ່ນ້ອງ. ເຮົາຕົ້ມອອກມາແລ້ວເຮົາກໍໄປເທໃສ່ແຫຍງ ແລ້ວກໍປັ້ນ ປັ້ນ ປັ້ນເອົານ້ຳມັນອອກ. ເຜິ້ງຍາມນີ້ມັນບໍ່ມີຫົວນ້ຳ ມັນເດືອນ 6 ເດືອນ 7 ແລ້ວ. ນ້ຳມັນ ແມ່ມັນກິນເບິດ. ປົກກະຕິມັນເຜິ້ງມັນຕ້ອງມີນ້ຳຕັ້ງແຕ່ເດືອນ 4 ເດືອນ 5 ພີ່ນ້ອງ. ນີ້ມັນເດືອນ 6 ເດືອນ 7 ແລ້ວ ມັນເປັນລູກເບິດລະ. ດຽວມາຕົ້ມຕໍ່ ດຽວນ້ຳຟົດມັນກໍຊິເປື່ອຍແລ້ວ. ດຽວເລີ່ມເປື່ອຍແລ້ວ ເຫັນບໍ່? ອັນນີ້ຄືເຮົາຕົ້ມເອົານາງມັນເດີພີ່ນ້ອງ ນາງເຜິ້ງ ເລີ່ມເປື່ອຍແລ້ວ ເຫັນບໍ່?